ܐܢ ܝܘܡܢ̈ܐ ܠܐ ܩܝܡܝܢܢ، ܒܚܦܝܛܘܬܐ ܘܠܐ ܥܗܕܝܢܢ. ܓܘ ܨܘܪܚܘܒܐ ܘܒܥܝܪܘܬܐ، ܠܐ ܡܬܢܐ ܗܪ ܫܪܓܢ. ܕܕܥܟ ܒܥܬܝܪܘܬܐ ܘܡܕܥܝܪܝܢܢ، ܒܐܡܢ ܒܚܫܟܐ ܘܒܕܒܝܘܬܐ. ܐܕܐ ܩܛܪܝܢܐ ܐܝ ܡܠܬܐ ܠܘ ܡܠܦܢܐ ܡܝܩܪܐ ܐܠܢܕܐ ܒܣܟ ܡܢܠܬܝ، ܒܠܟܐ ܟܬܠܗ ܡܕܐ، ܡܢܠܬܝ ܗܪܟܐ. ܐܝܢܐ ܩܝܐ ܓܡܫܪܝܢܐ ܐܝ ܬܚܪܙܬܝܕܢ، ܐܕܝܘܡ ܟܬܠܢ ضيفܐ ܡܝܩܪܐ غلبة علينا، ܟܒܥܝܢܐ ܕܡܝܢܐ ܠܘ ضيفܝܕܢ جميل دياربكرلي، ܒܫܝܢܐ ܐܬܬ ܐܕܝܘܡ، ܕܡܪܗܪܠܟ ܐܘ ܝܘܡܝܕܢ ܒܝܘܡܐ ܕܢܥܘܡ ܦܐܝܩ، ܘܢܚܢܐ ܟܬܠܢ ܫܘܒܗܪܐ غلبة ܪܒܐ، إنه ܗܬ ܐܘ ܡܕܒܪܢܐ ܕܘ ܕܒܩܐ ܐܬܘܪܝܐ ܕܙܕܩ̈ܐ ܢܘܫܝ̈ܐ، ܕܡܝܢܐ ܠܘܟ ܒܫܝܢܐ ܒܫܠܡܐ ܘܦܩܘܕ. ܝܥܢܝ، ܗܐ ܒܝܘܡܐ ܟܕ ܗܢ، ܝܥܢܝ، ܡܝܩܡ ܡܕܒܪܢܐ ܫܠܡܐ ܘܬܡܐ ܟܠ ܡܕܐ، ܟܐܡܪܢܐ ܬܘܕܝ ܠܘ ܚܕܪܐ ܕܬܪ ܥܒܕܝܢ ܐܬܘܪܝܐ، ܬܘܕܝ ܠܘ ܚܕܪܐ ܕܒܒܝܠܘܢ. ܥܠ ܐܝ ܙܡܝܢܘܬܐ ܕܐܬܝܢܐ، ܐܕܝܘܡ ܕܟܬܢܐ ܫܟܝܚܐ ܥܡܝܟܘ، ܚܙܝܠܝܟܘ. ܝܥܢܝ ܒܫܪܪܐ ܟܠ ܚܕ ܟܚܘܝܪܢܐ ܒܟܠܦܬܐ، ܡܦܘܬܘܬܐ ܕܟܬܢܐ ܫܟܝܚܐ ܐܕܝܘܡ ܗܪܟܐ. ܟܘܬܐ ܠܒܘܠܝ ܡܠܦܢܐ ܢܥܘܡ ܦܐܝܩ، ܟܘܬܐ ܠܒܘܠܝ ܦܛܪܝܪܟܐ ܡܪܝ ܒܢܝܡܝܢ ܫܡܥܘܢ، ܐܘ ܣܗܕܐ، ܟܘܬܐ ܠܒܘܠܝ ܐܒܘܢܐ ܒܘܠܘܣ ܒܝܕܪܝ، ܟܘܬܐ ܠܒܘܠܝ ܚܣܝܐ ܝܘܚܢܢ ܕܘܠܒܢܝ، ܟܘܬܐ ܠܒܘܠܝ ܡܠܦܢܐ عبد المسيح قرباشي، ܘܓܠܒܐ ܟܝܬ ܫܡܢ̈ܐ ܟܬܢܐ ܫܟܝܚܐ. ܐܕܝܘܡ ܬܪܝܨܐ ܐܘ ܝܘܡܐ ܕܡܠܦܢܐ ܢܥܘܡ ܦܐܝܩ ܝܘ، ܒܣ ܐܚܢܐ ܒܘ ܝܘܡܢ̈ܐ ܟܡܥܝܕܝܢܐ ܟܠ ܚܕ ܟܕܡܪܠܗ ܐܘ ܡܠܦܢܐ، ܟܠ ܚܕ ܕܣܡܠܗ ܡܕܐ، ܡܩܕܡܠܗ ܡܕܐ، ܗܟܐ ܒܡܘܣܝܩܐ، ܗܟܐ ܒܡܪܕܘܬܐ، ܒܘ ܠܫܢܐ، ܒܥܕܬܐ، ܟܠ ܡܕܐ ܡܩܕܡܠܗ ܠܘ ܥܡܝܕܢ، ܐܕܝܘܡ ܟܣܝܡܝܢܐ ܐܘ ܕܘܟܪܢܐ ܒܣܬ. ܐܕܝܘܡ ܒܫܓܠܝ ܝܕܝ ܐܘ ܒܘ ܡܡܠܠܐ ܕܡܩܕܡܢܐ ܠܗ. ܐܘܠ ܡܢܕܝ ܠܐ ܟܪܚܡܢܐ ܕܡܫܓܠܢܐ ܒܡܕܢ̈ܐ ܕܟܬܢܐ ܛܒ̈ܐ. ܠܐܢ ܟܠܢܐ ܟܕܥܝܢܐ، ܡܕܢ̈ܐ ܛܒ̈ܐ ܗܢܐ ܟܡܚܟܢ ܥܠ ܪܘܚܝܐ. يمكن ܕܚܘܙܘܬܘ ܫܡܘ ܫܓܠܝ ܝܕܝ ܬܘܐ ܒܡܕܢ̈ܐ négatif، ܡܕܢ̈ܐ ܕܠܬܢܐ ܛܒ̈ܐ. ܒܣ ܒܫܪܪܐ ܟܠܘܙܡ ܡܫܓܠܝܢܐ ܥܠܝܗ. ܠܐܢ ܐܝܙܐ ܟܠܢܐ ܩܠܡ ܟܣܝܢܐ ܐܘ ܡܕܐ ܕܠܬܝܘ ܛܒܐ، ܘܡܫܓܠܝܢܐ ܒܣ ܥܠ ܡܕܢ̈ܐ ܛܒ̈ܐ، ܓܕ ܦܝܫܝܢܐ ܗܘܟܐ ܗܘܟܐ، ܠܐ ܟܡܫܚܠܦ ܬܡ ܡܕܐ ܓܒܝܢܐ. فܐܚܢܐ ܐܝܢܐ ܩܕ ܟܡܫܓܠܝܢܐ ܒܡܕܐ négatif، ܠܐ معنى ܕܝܕܐ ܐܚܢܐ ܟܬܠܢ ܦܣܘܩ ܣܒܪܐ، ܠܐ. بمجرد إنه ܐܚܢܐ ܫܟܝܚܐ ܝܢܐ ܗܪܟܐ، ܟܣܝܡܝܢܐ ܕܘܟܪܢܐ ܕܡܠܦܢܐ ܢܥܘܡ ܦܐܝܩ، ܟܡܬܟܢܫܝܢܐ ܒܘ ܡܢܝܢܢܐ ܗܪܟܐ، معنى ܕܝܕܐ ܐܚܢܐ ܠܬܢܐ ܦܣܘܩ ܣܒܪܐ، ܐܚܢܐ ܟܒܥܝܢܐ ܐܘ ܡܕܐ ܕܛܒܐ، ܐܘ ܡܕܐ ܕܡܥܠܐ ܐܘ ܐܬܪܝܕܢ، ܐܘ ܐܝ ܡܪܕܘܬܝܕܢ ܠܕܘܟܬܐ ܪܘܡܬܐ ܘܥܠܝܬܐ ܙܕ. ܠܓܢ ܗܘܟܐ ܡܫܓܠܝܢܐ ܒܡܕܢ̈ܐ، ܠܓܢ ܡܕܝܢܐ ܡܢܗ ܗܪܓܘ ܠܐ ܙܕ ܡܘܟܐ، ܘܠܬܝܘ ܦܣܘܩ ܣܒܪܐ. ܡܠܦܢܐ ܢܥܘܡ ܦܐܝܩ. ܘܐܢܐ ܗܝܪ̈ܐ ܕܝܘܡܬܐ ܟܕܥܝܢܐ ܢܐ ܘܕܡܪܢ ܫܡܢܝܐ. ܘܕܟܠ ܢܩܠܐ ܐܚ ܚܕܪܝܕܢ ܡܙܝܢܐ ܢܐ. ܘܐܣܪܛܘܬܬܐ ܟܠ ܢܩܠܐ ܗܘܟܐ ܟܡܚܘܢ ܒܐܚ ܚܕܪܝ ܕܝܕܢ ܟܕܥܝܢܐ ܢܐ ܟܠܝܢܐ. ܡܠܦܢܐ ܢܥܘܡ ܦܐܝܩ ܡܩܕܡܠܗ ܡܕܢ̈ܐ ܓܠܒܐ ܠܝܘܡܬܝܕܢ. ܗܝ ܕܡܚܐܠܗ ܐܝ ܫܪܪܐ ܩܡܝܬܐ ܠܘ ܙܘܥܐ ܐܘܡܬܢܝܐ. ܒܣ طبعا ܡܝܩܡ ܡܠܦܢܐ ܢܥܘܡ ܦܐܝܩ ܟܬܘܐ ܢܘܫ̈ܐ ܘܟܬܘܐ ܡܠܦܢ̈ܐ ܘܟܬܘܐ ܢܗܝܪ̈ܐ ܫܓܝܠܝ ܒܡܪܕܘܬܐ، ܫܓܝܠܝ ܒܐܘܡܬܐ، ܫܓܝܠܝ ܒܟܠ ܡܕܐ، ܒܣ ܥܡ ܚܒܘܠ ܐܙܢ̈ܐ ܘܐܙܐ ܥܡܝܗ ܐܘ ܡܡܠܠܬܐ. فمثلا ܗܬ ܟܕܥܘܬܘ ܒܝܬ ܫܩܝ. ܐܘ ܒܒܐ ܘܟܬܠܗ ܫܒܥܘܢܐ ܥܝܡ̈ܐ. ܐܢܝ ܟܠܗ ܐܘܡܬܢܝ̈ܐ ܝܢܐ. ܘܡܝܩܡ ܡܠܦܢܐ ܢܥܘܡ ܦܐܝܩ. ܝܥܢܝ حتى ܐܘ ܒܒܐ ܗܝ ܐܘ ܡܠܦܢܐ ܢܥܘܡ ܦܐܝܩ ܒܡܪܕܘܬܐ ܒܐܘܡܬܐ. ܒܣ ܢܘܫ̈ܐ ܠܐ ܫܡܥ ܒܝܗ. ܠܐܢ ܐܙܢ̈ܐ ܘܐܙܢ ܐܪܢܝܬܐ ܥܡܝܗ. ܐܙܢ̈ܐ ܐܪܢܝܬܐ ܥܡܝܗ. ܡܠܦܢܐ ܢܥܘܡ ܦܐܝܩ ܘܩܕܡ ܠܗ ܡܠܗ. ܘܗܢܘ ܠܝܬ ܐܘ ܡܥܢܝܕܣܬܐ، ܐܘ ܣܘܟܘܠܝܕܐ، إنه ܡܠܦܘܢܐ ܢܥܘܡ ܦܐܩ، ܐܘ ܡܕܐ ܕܣܡ ܠܗ غير ܡܢܐ ܠܐ ܣܡ ܠܗ. ܟܝܕ ܓܠܒܐ ܣܡܗ. ܒܣ ܐܘ ܩܛܪܐ، ܡܠܦܘܢܐ ܢܥܘܡ ܦܐܩ ܚܙܐ ܠܗ ܢܘܫ̈ܐ ܕܡܝܕܝ ܐܪ ܢܝܬܐ ܘܡܗܠܟܝ ܥܝܒܐ ܗܠ ܐܕܝܘܡܐ. ܠܓܢ ܗܘܟܐ ܡܠܦܘܢܐ ܢܥܘܡ ܦܐܩ ܦܐܫ ܗܠ ܐܕܝܘܡܐ ܒܚܝܐ. ܠܐ من خلال ܐܝ ܥܫܝܪܬܝܕܗ، ܘܠܐ من خلال ܐܝ ܩܪܬܝܕܗ. ܠܟ ܕܥܝܢܐ ܡܢ ܐܝܟܘ ܐܝ ܩܪܬܐ ܕܡܠܦܘܢܐ ܢܥܘܡ ܦܐܩ. ܠܟ ܕܥܝܢܐ ܐܝ ܥܫܝܪܬܝܕܗ ܐܝܟܘ. ܠܝܬ ܠܗ ܥܫܝܪܬܐ، ܠܝܬ ܠܗ ܩܪܬܐ. ܦܗܢܘ أول ܗܪܓܘ ܡܝܕܝܢܐ ܠܗ، إنه إذا ܐܘܪܢܝܘ ܐܘ فكر ܐܘܡܬܢܝܐ ܕܡܗܠܟ ܘܩܕ ܡܝܬ ܘܕܡܛܐ ܠܕܪܓܐ ܥܠܝܐ، ܠܟ ܠܘܙܡ ܒܣ ܬܘܐ ܡܝܕܐ ܡܝ ܩܪܬܐ، ܡܝ ܥܫܝܪܬܐ، ܡܝ ܡܢܫܡܐ. ܘܗܢܘ ܡܠܦܘܢܐ ܢܥܘܡ ܦܐܩ symbol ܪܒܐ ܝܘ ܐܠܝܢܐ. ܒܘ ܙܒܢܐ ܕܡܠܦܘܢܐ ܢܥܘܡ ܦܐܩ ܘܡܠܦܘܢ̈ܐ ܥܬܝܩ̈ܐ، ܐܘ ܙܒܢܬܐ ܙܒܢܐ ܓܠܒܐ ܥܝܩܐ ܝܘ، ܩܛܪ̈ܐ، ܩܪ̈ܒܐ، ديكتاتوريات، ܛܝܘܬܐ، ܩܫܝܬܐ، ܛܗܡܢܝܬܐ، ܟܝܕ ܟܠ ܡܕܐ، ܟܦܢܐ، ܠܝܬ ܙܘܙ̈ܐ. ܟܒܥܝ ܕܡܫܕܪܝ ܐܓܪܬܐ ܠܕܘܟܡܐ، ܕܘܟܬܐ ܠܕܘܟܬܐ، ܟܒܥܐ تقريبا ܫܬܐ ܗܠ ܡܐ ܡܛܝܐ ܐܝ ܐܓܪܬܐ. رغم ܐܡ ܡܝܕܘܢܢܝ ܟܠܗ، ܡܠܦܘܢܐ ܢܥܘܡ ܦܐܩ ܣܡ ܠܗ ܬܠܬܐ ܡܓܠ̈ܐ. ܣܡ ܠܗ ܟܬܒ̈ܐ، ܣܡ ܠܗ ܠܟܣܝܩܘܢ̈ܐ، ܣܡ ܠܗ ܗܝܐ ܘܐܢܐ ܗܝܪ̈ܐ ܕܝ ܐܘܡܬܐ ܕܟܬܢܐ ܒܘ ܙܒܢܝܕܗ. ܒܣ ܐܕܝܘܡܐ ܟܡܫܝܠܝܢܐ ܪܘܚܝܢܐ. ܐܕܝܘܡܐ ܟܝܬܠܢ ܓܠܒܐ ܓܒ̈ܐ ܘܫܘܬܘܣ̈ܐ. ܐܕܝܘܡܐ ܟܝܬܠܢ ܓܠܒܐ ܚܘܕܪ̈ܐ. خصوصي ܗܪܟܐ ܒܝ ܓܘܠܘܬܐ. الدول ܘحكومات ܟܘܒܢ ܒܕܪܟܐ ܕܓܠܒܐ ܠܟܠ ܚܕ ܕܣܘܝ ܡܝܕܐ ܠܝ ܡܪܕܘܬܐ، ܕܣܘܝ ܡܝܕܐ ܠܝ ܐܘܡܬܐ، ܕܣܘܝ ܡܝܕܐ ܠܘ فولكلور، ܠܘ ܠܫܢܐ. ܢܥܘܡ ܦܐܩ ܐܝܢܐ ܩܕ ܣܡ ܠܗ ܐܝ ܡܢܫܡܐ ܕܝܕܗ، ܐܝ جريدة ܕܝܕܗ ܕܣܡ ܠܗ، ܟܘܕܥܘܬܘ إنه ܟܦܢ ܠܓܢ ܣܘܝܡ ܐܝ ܡܓܠܬܝܕܗ؟ ܙܘܙ̈ܐ ܠܝܬ ܒܟܣܬܗ، ܠܝܬ ܥܡܗ ܙܘܙ̈ܐ ܕܟܐܟܠ ܐܝ ܒܝܗ، ܟܦܢ ܠܓܢ ܛܒܥ ܐܝ ܡܓܠܬܐ. ܐܫܘܪ ܝܘܣܦ ܠܓܢ ܕܐܡܪ ܡܠܬܐ ܚܕܐ، ܠܝܬ ܒܘ ܙܒܢܝܕܗ تلفزيونات ܘܡܝܕܘܢ̈ܐ ܘܦܪܣ ܚܙܘܐ، ܩܛܝܠ ܠܓܢ ܡܠܬܐ ܚܕܐ. وغير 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 وغير. فريد نزهة، ܐܝ ܥܕܬܐ ܡܚܪܡ ܠܗ. ܒܣ لأن ܐܡܪ ܠܗ ܡܠܬܐ ܚܕܐ. ܐܕܝܘܡܐ ܐܘ ܙܒܢܝܕܢ غير ܡܝܕܐ ܝܘ، ܗܬܐ تقريبا 20، 30 ܫܢ̈ܐ. ܒܣ ܐܘ ܫܘܘܠܐ ܕܟܡܫܝܠܝܢܐ ܪܘܚܝܢܐ ܟܠ ܢܩܠܐ. ܩܝ ܟܠ ܝܘܡܐ ܕܕܟܪܢܐ ܕܢܥܘܡ ܦܐܩ، ܡܝ ܫܬܐ ܠܫܬܐ، ܠܟ ܚܘܙܝܢܐ غير ܡܢܝ؟ ܡܠܦܘܢܐ ܢܥܘܡ ܦܐܩ، ܡܠܦܘܢܐ فريد نزهة، ܚܣܝܘ ܕܘܠܒܢܝ، ܦܛܪ ܝܪܚܘ، ܡܠܦܘܢܐ، ܐܘܡܘܪܐ. ܐܝܟܘܢܐ؟ طيب، ܐܚܢܐ ܟܕ ܥܡܐ ܠܝܬܠܢ ܝܕܥܬܢ̈ܐ غير ܡܝ ܗܢܝ 1900؟ يعني، ܡܝ 100 ܫܢ̈ܐ ܗܠ ܐܕܝܘܡܐ، ܐܝܟܘܢܐ ܐܢ ܡܠܦܘܢܝܕܐ، ܐܝܟܘܢܐ ܐܢ ܗܝܪ̈ܐ ܕܘ ܥܡܝܕܐ؟ ܕܒܝܢ ܠܟܘ ܡܬܠܐ، ܐܝ ܥܕܬܐ كاثوليكية، ܟܠ ܫܬܐ ܐܘ ܟܠ ܟܡܐ ܝܪ̈ܚܐ، ܢܘܦܩ ܐܘ ܦܦܐ ܘܟܡܥܠܢ ܩܕܝܫ̈ܐ ܚܕܬ̈ܐ. طبعا ܐܝܢܐ ܩܕ ܣܘܐ ܚܕ ܩܕܝܫܐ ܟܝܬ ܫܒܝܠܐ ܡܗܠܟܝ ܥܝܒ̈ܐ ܗܠ ܡܐ ܡܛܐ ܠܘ ܕܪܟܐ. ܒܣ ܐܘ ܫܘܘܠܐ إنه ܐܝܢܐ ܩܕ ܟܡܥܠܢܝ ܩܕܝܫ̈ܐ ܡܥܝܕܐ إنه ܥܕܬܐ ܒܚܝܐ ܝܘ. ܥܕܬܐ ܟܠ ܢܩܠܐ ܟܡܚܕܬܬܐ ܪܘܚܐ، ܟܡܩܕܡܐ ܪܘܚܐ. ܐܚܢܐ طيب ܟܕ ܥܡܐ، ܐܝ ܕܪܒܐ ܟܠܘܙܡ ܡܚܙܝܢܐ إنه ܐܚܢܐ ܟܡܚܕܬܬܝܢܐ ܪܘܚܝܢܐ؟ ܡܠܦܘܢܐ ܢܥܘܡ ܦܐܩ ܡܥܕܘ ܡܝ 100 ܫܢ̈ܐ ܗܠ ܐܕܝܘܡܐ، ܐܘ ܡܝܕܐ ܕܡܩܕܡ ܠܗ ܠܘ ܙܘܥܐ ܘܠܘ ܠܪܢܝ ܐܘܡܬܢܝܐ، ܡܝܕܐ ܓܠܒܐ ܪܒܐ. ܒܣ ܡܠܦܘܢܐ ܢܥܘܡ ܦܐܩ ܐܝܢܐ ܩܕ ܢܦܩ ܠܐ ܐܡܪ ܠܗ ܟܠ ܢܩܠܐ ܣܘܡܘ ܕܘܟܪܢܝܕܝ ܘܠܐ ܣܝܡܘܬܘ ܡܝܕܐ ܚܕܬܐ. يعني ܥܕܘ ܡܫܝܠܝܢܐ ܪܘܚܝܢܐ، إذا ܡܠܦܘܢܐ ܢܥܘܡ ܦܐܩ ܢܦܩ ܒܘ ܩܒܪܝܕܗ. طبعا ܡܠܦܘܢܐ ܢܥܘܡ ܦܐܩ ܠܝܬ ܝܘ ܡܝܬܐ، ܒܚܝܐ ܘܒܠܐ ܒܝܕܢ ܝܘ. ܒܣ ܐܝܢܐ ܢܦܩ ܒܘ ܩܒܪܐ، ܘܐܬܝ ܡܠܟ ܗܘܟܐ ܒܚܘܕܪ̈ܐ ܘܒܫܘܬܘܣ̈ܐ ܘܒܥܕܬܘܬ̈ܐ ܘܒܡܢܫܡܐ. ܗܝܐ ܘܗܢܝ ܐܓܒܘܪ̈ܐ ܕܝ ܐܘܡܬܐ ܟܠܝܗܝ. ܥܓܒܐ ܡܢ ܓܕ ܕܐܡܪ. ܓܕ ܐܬܝ تكنولوجيا ܕܚܘܙܐ ܟܠ ܡܝܕܐ ܓܕ ܐܡܪ، يعني، ܠܐ ܩܕ ܝܘܬܘ ܕܡܦܩܘܬܘ ܢܥܘܡ ܦܐܩ ܚܕܬܐ؟ ܠܐ ܩܕ ܡܦܩܘܬܘ فريد نزهة ܚܕܬܐ؟ يعني، ܗܢܘ ܫܘܘܠܐ ܝܘ ܡܛܪܚ ܥܠ ܟܠ ܚܕ ܡܢܢ. ܘܒܫܪܘܪܐ ܐܘ ܡܕܐ ܕܟܐ ܩܘܝܬ ܠܢ ܐܕܝܘܡܐ. ܝܥܢܝ ܟܐܡܪܢܘ ܐܝܙܐ ܐܕܝ ܥܝܢܐ ܕܐܝܕܪ مستفيدين ܡܢܗ، ܠܐ ܒܣ ܓܕ ܗܘܐ ܠܢ ܢܥܘ ܦܐܝܩ، ܓܕ ܗܘܐ ܠܢ ܡܕܐ يمكن ܪܒܐ ܙܝܕܣܬܐ. ܠܐܢ ܟܝܬ ܓܠܐ ܡܕܘܢܐ ܟܡܥܕܪܝ ܐܣܬܐ، ܐܘ ܙܒܢܐ ܟܡܥܕܪ ܠܢ. ܦܐ ܐܘ ܫܘܐܠܐ ܗܢܘ ܩܘܡ ܐܟ ܓܒܐ، ܐܟ ܫܘܬܐܣ̈ܐ، ܐܟ ܚܘܕܪ̈ܐ، ܐܟ ܦܘܠܝܛܝܩܪ̈ܐ، ܐܟ ܢܗܝܪ̈ܐ ܕܝ ܐܘܡܬܐ. ܩܝܗ ܠܐܕܝܘܡܐ، ܠܟܐ ܕܥܝܢܐ ܐܝܕܪ محدثين ܪܘܚܝܢܐ. ܐܝܕܪ ܒܟܠܘܙܐ ܡܦܟܪܝܢܐ ܥܡ ܚܕܕ̈ܐ، ܡܢ ܨܝܡܝܢܐ ܠܓܢ ܛܘܪܢܘܬܐ ܕܐܘ ܙܘܥܐ ܐܘܡܬܢܝܐ. ܐܪܢܝ ܕܡܩܡ 100 ܫܢ̈ܐ ܛܘܒ̈ܐ ܝܢܐ، ܒܘ مبدأ، ܒܝ فكرة ܩܡܝܬܐ. ܒܣ ܐܕܝܘܡܐ ܠܘ تطبيق ܠܦܐܫ ܟܡܗܠܟܝ ܥܡܝܢܐ. ܡܢ 100 ܫܢ̈ܐ ܟܘܣܝܢܝ ܡܕܐ، ܐܪܢܝܬܐ ܡܕܐ ܝܢܐ، ܐܕܝܘܡܐ غير ܡܕܐ. ܦܝܫܝܢܐ ܥܠ ܚܕܟܡܝ ܒܘܥܪܐ ܒܕܩܐ قديمة. ܦܗܢܘ ܫܘܐܠܐ ܗܘܟܐ مطرح علينا. ܗܠ ܐܝܡܐ ܓܕ ܡܠܟܝܢܐ ܥܠ system ܗܘܝ ܠܗ 100 ܫܢ̈ܐ؟ ܗܠ ܐܝܡܐ ܓܕ ܦܝܫܝܢܐ ܗܘܟܐ ܒܣ ܡܩܕܫܝܢܐ، ܟܝܒܢ ܕܡܝܢܐ ܠܝܬܢܐ ܨܢܡܐ، ܒܣ ܡܕܐ ܗܘܟܐ ܐܢܘ ܠܐ ܦܐܫ ܟܒܥܝܢܐ ܣܝܡܝܢܐ ܡܕܐ غير ܡܢܗ، ܡܕܐ ܚܕܬܐ. ܚܕ ܐܝܕܪ ܒܘ ܥܡܐ ܚܙܐ ܠܗ ܡܕܐ، ܠܐ ܦܐܫ ܟܒܥܝ ܢܦܩܝ ܡܢܗ. ܗܢܘ ܝܘ ܫܘܐܠܐ ܐܕܝܘܡܐ. ܘܡܢܗ ܟܘܬܝܢܐ ܠܝ ܐܝܟܢܘܬܐ ܕܘ ܥܡܝܕܢ ܐܘܡܬܢܐܝܬ. ܥܡ ܚܒܘܠ ܟܝܬ ܗܘܟܐ على سبيل النكتة، المزاح، تقال. ܚܕ ܡܢ ܝܘܡܐ ܟܡܦܪܓܢܘ ܥܠ ܚܕ ܡܦܪܣ ܚܙܘܐ ܕܘ ܥܡܝܕܢ. ܟܠܗ ܥܡܝܕܢ. ܚܕ ܒܘ تلفزيون ܟܡܫܓܠ ܟܐܡܪ ܐܚܢܐ ܐܘܪܡܘܝܐ ܝܢܐ. ܘܗܢܝ ܕܟܡܝ ܥܠ ܪܘܚܝܐ ܐܬܘܪܝܐ، ܗܢܝ ܐܘܪܡܘܝܐ ܝܢܐ. ܘܠܝܬܢܐ ܐܬܘܪܝܐ. ܘܠܟܐ ܕܥܝ ܡܟܬܒ ܙܒܢܐ. طبعا أول نقلة ܗܘܟܐ ܚܙܐ ܠܝ، direct ܒܫܚܠܦ ܠܝ ܐܘ تلفزيون، ܡܪ ܠܝ ܡܢ ܟܡܫܓܠ ܗܪܐ. ܒܣ ܒܬܪ ܗܘܟܐ ܕܥܪܢܘ ܦܟܪ ܠܝ ܐܝܒܗ. ܡܪ ܠܝ ܗܢܘ ܕܟܡܫܓܠ ܥܠ ܐܘ تلفزيون، ܡܫܓܠܘ ܥܠ ܐܘ تلفزيون. ܡܪ ܠܗ ܡܕܐ، ܐܘܢܘ ܟܐܡܪܢܘ ܐܕܝܘܡܐ ܬܪܝܨܐ ܝܘ، ܒܣ ܗܝ ܠܟܐ ܕܐ. ܡܪ ܠܗ ܐܢܘ ܗܢܝ ܕܟܡܝ ܥܠ ܪܘܚܝܐ ܐܕܝܘܡܐ ܐܬܘܪܝܐ، ܠܝܬܢܐ ܐܬܘܪܝܐ، ܗܢܝ ܐܘܪܡܘܝܐ ܝܢܐ. ܦܡܪ ܠܝ ܐܘ ܡܕܐ ܕܡܪ ܠܗ ܬܪܝܨܐ ܝܘ. ܩܝ ܐܚܢܐ ܐܘܪܡܘܝܐ ܝܢܐ ܐܕܝܘܡܐ؟ ܒܘ ܡܟܬܒ ܙܒܢܐ ܝܕܝܥܐ ܝܘ ܐܢܘ ܐܬܘܪܝܐ ܡܡܠܟܬܐ ܩܘܝܬܐ ܝܢܐ. ܡܡܠܟܬܐ ܡܚܝܬܐ ܝܢܐ. ܡܡܠܟܬܐ ܡܩܕܡ ܠܗ ܠܝ ܒܪܝܬܐ ܟܠܗ ܡܕܘܢܐ ܓܠܒܐ. ܘܒܥܝܢܝ ܙܒܢܐ ܘܡܟܬܒ ܙܒܢܐ ܟܐܡܪ ܠܢ ܐܢܘ ܐܘܪܡܘܝܐ ܢܫ̈ܐ ܦܠܝܓ̈ܐ ܝܢܐ. ܡܡܠܟܝܬ̈ܐ ܗܘܟܐ ܟܠ ܚܕܐ ܪܘܚܐ، ܟܠ ܢܩܠܐ ܟܡܚܪܒܝ ܒܝܢ ܚܕܕ̈ܐ ܘܥܡܐ ܡܒܪܒܙܘܢܐ. ܦܐ ܐܝ ܐܝܟܢܘܬܐ ܕܐܕܝܘܡܐ ܟܘܫܘܝܐ ܠܘ ܥܡܝܕܢ، ܗܝ ܐܝ ܐܝܟܢܘܬܐ ܐܘܪܡܝܬܐ ܝܘ، ܠܝܬ ܝܘ ܐܝ ܐܝܟܢܘܬܐ ܐܬܘܪܝܬܐ. ܐܚܢܐ ܐܕܝܘܡܐ ܕܚܘܙܝܢܐ ܐܝ ܐܝܟܢܘܬܝܕܢ، ܦܠܝܓ̈ܐ ܝܢܐ ܥܠ ܪܘܚܝܢܐ. ܦܠܝܓ̈ܐ ܝܢܐ ܒܚܘܕܪܐ، ܒܥܕܬܐ، ܟܠ ܡܕܐ. حتى ܥܕܐ ܟܡܫܓܠܝܢܐ ܥܡ ܡܠܦܢܐ، حتى ܒܘ ܠܫܢܐ ܟܡܦܠܘܓܝܢܐ، رغم إنه ܐܚܢܐ ܟܠܢ ܟܡܝܢܐ ܠܫܢܐ ܣܘܪܝܝܐ مثلا. ܦܗܢܘ ܣܝܡܦܘܠܝܘ ܟܘܒܝܠܐ ܥܠ ܐܝ ܐܝܟܢܘܬܐ ܕܝܕܢ ܘܕܘ ܥܡܝܕܢ ܐܕܝܘܡܐ. ܟܡܝܢܐ ܒܘ ܐܬܪܐ ܟܝܬ ܩܛܪ̈ܐ، ܟܝܬ ISIS، ܟܝܬ القاعدة، ܟܝܬ النصرة، ܟܝܬ الريجيمات ܐܬܗܡܢܝ̈ܐ ܕܟܬܢܐ ܬܡܐ ܟܐ. ܠܝܒܐ ܐܘ ܥܡܝܕܢ ܣܘܝܡ ܡܕܐ. ܠܓܢ ܗܘܟܐ ܣܬܐ ܟܘ ܥܒܪ ܒܝܢܘܬܝܗܝ ܡܪܙܘܬܐ ܘܡܕܘܢܐ ܟܘ ܛܘܪܢܐ ܟܠ ܢܩܠܐ ܦܠܝܓ̈ܐ. ܗܬܝ ܦܗܝܡܝܢܐ ܠܗ. ܐܬܝܢܐ ܠܪܟܐ. ܚܙܐ ܠܢ ܐܝ ܐܝܟܢܘܬܐ ܒܓܠܘܬܐ. ܝܫܬܪܝܘ ܡܘ ܡܕܐ ܕܟܘ ܥܝܫܝܢܐ ܐܝܒܗ ܒܘ ܐܬܪܐ. ܗܪܟܐ ܠܝܬ ريجيم ܐܬܗܡܢܝܐ، ܠܝܬ ISIS، ܠܝܬ ܛܝܘܬܐ، ܠܝܬ، ܠܝܬ، ܠܝܬ. ܒܣ ܩܝ ܦܠܝܓ̈ܐ ܝܢܐ؟ ܟܠ ܢܩܠܐ ܩܝ ܐܘ ܥܡܝܕܢ ܗܘܝ ܗܘܟܐ ܐܝܒܗ، ܐܘ ܦܬܝܟܢ ܡܫܬܥܐ ܠܗ ܕܘܪܐ ܠܝܬ ܝܘ ܛܘ. ܩܝܘ ܥܐ ܡܝܕܢ ܗܘܟܐ ܗܘܝ ܐܝܒܗ؟ ܐܩ ܩܘܪܕܘܝܐ ܟܘ ܣܝܡܝ ܗܘܟܐ ܒܝܢܐ. ܩܝܘ ܥܐ ܡܝܕܢ ܦܠܝܓܘ ܝܘ، ܐܘ رژيم ܣܡ ܠܗ ܗܘܟܐ. تمام؟ ܗܢܝ ܟܠܗ فاهمين ܐܢ ܛܡܘ ܟܝ. طيب، ܗܪܟܐ. ܝܥܢܝ، ܥܡ ܚܒܘܠ ܦܐܫ ܟܘ، ܝܥܢܝ، ܐܝܢܐ ܩܕ ܟܡܝܢܐ ܡܝܩܡ، ܟܡܝܢܐ ܐܚܢܐ ܐܬܘܪ̈ܝܐ ܝܢܐ، ܗܘܟܐ ܟܡܝܢܐ ܠܗ ܒܫܘܒܗܪܐ. ܐܘܢܘ ܐܬܘܪܝܐ ܝܢܐ. ܒܩܡܫܠܘ، ܒܣ ܚܕ ܐܘܡܪ ܥܠ ܪܘܚܗ ܐܬܘܪܝܐ، ܕܐܘܡܪ ܥܠ ܪܘܚܗ ܐܬܘܪܝܐ، معنى ܕܝܕܗ ܗܢܘ ܝܕܥܬܢܘ ܝܘ، ܗܢܘ ܩܪܘܝܘ ܝܘ، ܗܢܘ ܟܘ فاهم ܒܡܪܕܘܬܐ، ܗܢܘ ܐܚܪ̈ܢܐ ܟܘ ܙܝܥܝ ܝܬܒܝ ܣܝܡܝ dialogue ܐܥܡܗ. ܢܘ، ܝܘ ܗܢܘ ܐܬܘܪ̈ܝܐ ܠܝܒܢ ܥܘܠܩܝܢܐ ܐܥܡܗ ܒܝܫ ܓܠܝܐ، ܠܝܒܢ ܐܥܡܗ. ܥܓܒܐ ܐܕܝܘܡ ܡܫܝܠܝܢܐ ܐܢܘܫܐ، ܡܘ ܥܐ ܡܝܕܢ، ܒܣ ܠܬܐ ܪܢܝܘ ܐܘܡܬܢܘܝܐ ܘܠܬܐ ܡܝܕܝ. ܡܢܝ ܐܢܘ ܐܬܘܪ̈ܝܐ؟ ܡܢ ܟܕܡܝ ܠܗ؟ ܗܕܐ أكيد ܟܠ ܚܕ ܡܢܢ ܟܘ ܐܥܡܗ ܐܘ ܡܝܕܢܘ. مثلا، ܕܟܬ ܝܘܡ ܩܒܝܠ ܕܝܠ ܟܘ ܐܬܘܪ̈ܝܐ، ܘܡܫܓܠ ܥܠ ܐܢܘ ܐܬܘܪ̈ܝܐ. ܝܥܢܝ، ܢܩܠܐ ܣܡ ܠܝ ܠܗ ܗܘܟܐ ܥܠ 50 ܦܪ̈ܨܘܦܐ، تقريبا ܡܝܕܝ 40 ܡܢܗ 40 ܡܢܗ، 40 ܡܢܗ ܡܪܗ ܡܝܕܝ négatif علينا. ܘܫܪܘܪܐ ܝܘ. ܝܥܢܝ، ܚܕ ܟܠܘܙܡ ܐܡܪ ܠܗ. ܐܢܘ ܐܬܘܪ̈ܝܐ ܣܟܝܪ̈ܐ ܝܢܐ ܥܠ ܪܘܚܝܗ. ܗܢܐ ܒܝܢ ܚܕܘܕܐ، ܠܐ ܟܪܚܡܝ ܚܕܘܕܐ، ܟܘ ܡܚܪܒܝ ܥܠ ܚܕܘܕܐ. ܒܘ ܠܫܢܘ، ܒܡܪܕܘܬܘ، ܒܐܘܡܬܘ، ܗܘܝ ܓܒܝܗ ܢܩܨܢܝܐ ܓܠܒܐ ܪܒܬܘ. ܒܦܝܪܐ، ܠܐ ܦܐܫ ܟܘ ܚܘܙܝܢܐ ܦܝܪܐ. ܡܝܩܡ ܟܘ ܢܛܪܝܢܐ ܒܣ ܚܕ ܙܐ ܠܣܘܝܕ ܘܠܐܘܪܘܦܐ، ܕܐܡܛܐ ܠܢ ܟܬܘܒܐ ܚܕܬܐ ܕܢܦܩܝ ܗܘܐ. ܐܕܝܘܡ ܡܬܐ ܠܐ ܦܐܫ ܟܬܘܒܐ ܐܣܬܐ. ܟܡܢ ܠܐ ܦܐܫ ܟܬܘܒܐ ܐܣܬܐ. ܦܐ ܐܕܝܘܡ، ܝܥܢܝ، أكيد ܐܘܢܘ ܐܘܗܬܘ ܪܘܚܝܢܐ ܠܝܒܢ ܣܝܡܝܢܐ. ܒܣ ܟܠܘܙܡ ܦܟܪܝܢܐ، ܟܠܘܙܡ ܗܘܟܐ ܕܥܘܪܝܢܐ ܪܘܚܝܢܐ ܘܐܡܝܢܐ. ܡܢ ܟܝܒܢ ܣܝܡܝܢܐ ܠܓܢ ܢܩܠܐ ܚܪܝܬܘ ܡܥܠܝܢܐ ܐܘ ܪܢܝܝܕܢ ܠܠܥܠ. ܐܕܝܘܡ ܡܠܦܢܘ ܢܥܘܡ ܦܐܝܩ ܟܝܘ ܝܘ. ܐܘܢܘ ܡܪܠܝ ܐܠܟܘ، ܠܬܝܘ ܡܝܬܘ ܡܠܦܢܘ ܢܥܘܡ ܦܐܝܩ. ܡܠܦܢܘ ܢܥܘܡ ܦܐܝܩ، ܡܝ 90 ܫܢ̈ܐ ܠܐܕܝܘܡ ܒܚܝܐ ܝܘ. ܒܚܝܐ ܝܘ ܠܐܢ ܐܚܢܐ ܡܕܠܢ ܐܘ ܪܢܝܝܕܗ ܘܬܪܝܠܢ ܒܚܝܐ. ܒܣ ܐܕܝܘܡ ܡܠܦܢܘ ܢܥܘܡ ܦܐܝܩ ܟܝܘ ܝܘ. ܘܟܝܘ ܕܘ ܡܘܬܘ ܝܘ. ܟܝܘ ܝܘ ܠܐܢ ܝܟܢܘܬܘ ܐܘܡܬܢܝܬܘ ܕܘ ܥܐ ܡܝܕܢ ܠܬܝܘ ܬܘܬܘ. ܦܐ ܟܠܘܙܡ ܦܟܪܝܢܐ، ܐܘ ܡܝܕܝ ܐܝ ܕܪܒܘ ܛܘܪܝܢܐ ܡܠܦܢܘ ܢܥܘܡ ܦܐܝܩ ܒܚܝܐ، ܘܐܝ ܕܪܒܘ ܐܚܢܐ ܡܩܘܝܢܐ ܪܘܚܝܢܐ ܘܕܘܥܪܝܢܐ ܐܝܢܐ ܩܕܡܝ ܐܬܘܪ̈ܝܐ، ܐܢܘܫܐ ܙܝܥܝ ܡܢܢ، ܠܐ ܙܝܥܝ ܢܘ ܟܘ ܡܚܝܢܘ ܣܝܡܝܢܐ، ܙܝܥܝ ܡܢܢ، ܡܝ ܡܪܕܘܬܝܕܢ، ܡܘ ܡܝܕܐ ܕܟܬܠܢ، ܡܘ ܡܝܕܐ ܕܟܡܩܕܡܝܢܐ ܠܗ ܠܘ ܥܡܘ. ܫܒܩܘܢܘ، ܐܬܝܠܝ ܒܣ إنه ܟܝܕ ܓܠܒܐ ܠܟ ܕܥܝ ܡܥܪܒܘܝܘ. أنا كنت أتمنى أحكي بالسورث، بس لا تؤاخذوني، يعني، ما فيني أخوض بغمار هاي اللغة إذا ما أكون متمكن منها. مشان ما أأذي اللغة، فما راح أحكي، يعني، فلا تؤاخذوني. الحديث كان إنه أحكي شوي عن الواقع، ܡܫܓܠܢܘ ܐܫܡܘ ܥܠ ܝܟܢܘܬܘ ܕܘ ܥܐ ܡܝܕܢ ܣܘܪܝܐ ܘܒܘ ܥܝܪܩ ܘܒܘ ܡܕܢܚܐ ܘܡܨܥܘܝܘ. طبعا ܡܝܩܡ ܡܝܢܐ ܐܕܘܡ ܥܪܦ ܠܗ ܠܝ ܐܘܢܘ ܐܘ ܡܕܒܪܢܘ ܕܘܩܘ ܐܬܘܪܘܝܐ ܕܙܕܩܝ ܢܘܫܘܝܐ، ܗܢܘ ܫܘܬܘܣܘ ܡܫܬܣ ܡܝ 2014. ܟܘ ܫܘܓܠ ܥܠ ܙܕܩܝ ܘܥܠ ܝܟܢܘܬܘ ܕܘ ܥܐ ܡܝܕܢ ܒܘ ܡܕܢܚܐ ܘܡܨܥܘܝܘ، ܠܐ ܒܣ ܒܘ ܥܐ ܡܝܕܢ ܐܬܘܪܘܝܐ. ܓܘܢܘ ܐܝܬ ܟܘ ܫܘܓܠ ܥܠ ܐܝ ܨܒܘܬܐ ܡܫܝܚܝܬܐ ܒܘ ܡܕܪܚܐ ܡܨܪܝܐ. ܦܐ ܐܘ ܫܘܬܐܣܢܐ ܐܕܝܘܡ ܗܘܝ ܚܕ ܡܐ منبع ܕܛܝܒܐ، ܓܒ ܓܠܒܐ ܦܪܣ ܚܙܘܐ ܘܓܒ ܓܠܒܐ newspapers، ܓܙܝܬ̈ܐ ܟܬܢܐ ܒܘ ܥܠܡܐ. ܘܗܝ ܐܣܬܐ ܫܘܬܐܣܐ ܐܘ ܚܕ ܟܡܝܢܐ ܢܒܥܐ ܠܘܡܕܐ ܕܟܘ̈ܐ ܠܐ ܡܫܝܚܝ̈ܐ ܕܣܘܪܝܐ ܒܘ ܥܝܪܩ، ܓܒ ܐܝ حكومة أمريكية. طبعا ܐܚܢܐ ܟܝܬܠܢ ܡܡܬܠܘܢ̈ܐ ܒܟܢܕܐ، ܒܐܠܡܢܝܐ، ܒܒܠܓܝܟܐ، ܒܦܪܢܣܐ، ܘܐܘ center ܕܝܕܢ ܗܪܟܐ ܒܘ ܣܘܝܕ ܝܘ. ܫܘܬܐܣܐ ܚܕܬܐ ܝܘ، ܐܚܢܐ ܠܝܬܠܢ ܗܕܡ̈ܐ ܕܡܝܢܐ ܡܕܠܝܢ، ܒܣ ܒܥܝܢܝ ܙܒܢܐ ܟܝܬܠܢ ܓܠܒܐ ܚܒܪ̈ܢܐ، لأن ܐܚܢܐ ܒܚܒܪ̈ܢܝܕܢ ܘܒܪܢܝܬ̈ܐ ܟܩܘܝܢܐ ܘܦܠܚܘܢܝܕܢ ܟܘܐ ܛܘܛܪ ܙܕ ܘܙܕ ܘܙܕ. فمن خلال ܐܘ ܦܠܚܘܢܝܕܢ ܘܡܘܡܕܐ ܕܣܡܠܢ، ܡܐ ܩܡܬ ܡܫܓܠܢܐ ܥܠ ܟܗܢܘܬܐ ܕܘ ܥܡܝܕܢ ܒܣܘܪܝܐ ܘܒܘ ܥܝܪܩ، ܟܘܒܝܢܐ ܠܚܘܫܡܐ ܕܡܢܝܢ̈ܐ ܟܘܒܢ ܨܘܪܬܐ ܓܠܒܐ ܩܪܚܬܐ ܥܠ ܘܡܕܐ ܕܟܘ̈ܐ ܠܘ ܥܡܝܕܢ ܬܡܐ، okay. فمثلا ܒܘ ܥܝܪܩ، ܡܘ ܝܪܚܐ 9، 2014، ܗܠ ܐܕܝܘܡ، ܗܘܝ ܓܒܝܢܐ حالات اختطاف، kidnapping، 161، 161 حالة اختطاف في العراق، في الموصل، ܒܡܘܨܠ، ܒܩܪܝܘܬܐ ܕܕܫܬܐ ܕܢܝܢܘܐ. تعذيب، ܝܥܢܝ ܡܚܝܐ ܘܩܛܠܐ ܘܗܘܟܐ، 91، 91. ܩܛܠܐ، 115. ܗܬܐ ܒخلال ܬܪܝ ܐܫܢ̈ܐ ܒܣ. عنف جنسي. ܝܥܢܝ ܗܢܝ ܐܣܝܣ ܝܢܐ ܩܕ ܟܘܡܝܕܝ ܐ ܒܢܘܬ̈ܐ، ܟܘܕܡܟܝ ܥܡܝܐ ܘܡܢܫܡܐ ܕܘ ܥܡܝܕܢ. 19، 19. ܟܘܓܒܪܝ ܐܘ ܥܡܐ ܕܡܫܚܠܦܝ ܐܘ ܕܝܢܬ̈ܐ، إجبار على تغيير الدين، 30501، 30500. سبي، ܝܥܢܝ ܟܘܡܝܕܝ ܐ ܢܫ̈ܐ ܡܥܒܕܢܐ، سبايا، 49. وتهديد، 2188. ܗܬܐ ܒܘ ܥܝܪܩ. طبعا غير، ܗܬܐ ܟܘܡܪܢܠܟܘ ܒܣ ܒܬܪܝ ܐܫܢ̈ܐ. ܒܣܘܪܝܐ ܟܝܬܠܢ 450 ܚܛܝܦܘܝܐ خلال ܫܬܐ ܘܦܠܓܐ ܓܒ ISIS ܡܝ خابور، ܡܝ قريتين. ܟܝܬܠܢ 44 حالة ܩܛܪ̈ܐ ܕܗܘܢ ܠܚܣܝܐ ܠܩܫܐ ܠܕܝܪܝܘܬܐ ܒܣܘܪܝܐ. ܡܢܝܗܝ ܐܬܪܝ ܚܣܝܐ يوحنا إبراهيم، بولس يازجي، ܘܟܝܬ ܕܝܪܝܘܬܐ ܕܡܥܠܘܠܐ ܘܓܠܒܐ. ܗܢܝ ܗܘܢ ܝܐ ܐܡܐ ܚܛܝܦܘܝܐ، ܝܐ ܐܡܐ ܩܛܝܠܝ، ܝܐ ܐܡܐ ܗܘܝ ܥܠܝܗܝ ܩܛܪ̈ܐ ܘܡܕܘܢܐ، ܐܘ ܡܚܝܐ. ܟܝܬܠܢ 75 ܥܕܬܐ ܘܚܣܝܘܬܐ ܘܕܝܪܐ ܚܪܝܒܝ. ܟܝܬܠܢ 450 ܕܟܬܢܐ ܙܒܝܛܘܝܐ ܓܒ ܐܘ رژيم ܕܣܘܪܝܐ. ܟܝܬܠܢ 400 ܚܛܝܦܘܝܐ ܓܒ ܐ ܓܪܘܦܬ ܛܝܐ ܕܟܬܢܐ ܣܩܒܠܘܝܐ ܒܣܘܪܝܐ. ܗܢܝ ܐ ܡܢܝܢ̈ܐ ܟܘܡܪܢܐ ܟܘܒܢ ܨܘܪܬܐ ܩܪܚܬܐ ܥܠ ܟܗܢܘܬܐ ܕܘ ܥܡܝܕܢ ܐܕܝܘܡ ܒܣܘܪܝܐ ܘܒܘ ܥܝܪܩ. ܝܥܢܝ ܡܩܐ ܝܘ ܡܢܝܢܝܕܢ ܬܡܐ ܟܐ ܠܓܢܬܘܝܠܢ ܗܢܝ ܐ ܩܛܪ̈ܐ ܟܠܗ. طبعا ܒܬܘܪܟܝܐ، ܒܘ ܥܝܪܩ، ܬܘܪܟܝܐ، ܒܠܒܢܢ، ܒܐܝܪܢ، ܘܝܐ ܟܗܢܘܬܐ ܬܡܐ ܟܐ ܠܬܝܘ ܛܘܛܪ أبدا. ܥܝܢܝ ܡܕܝܘ. ܟܘܫܡܥܘܬܘ ܟܠܝܟܘ ܐܕܝܘܡ ܟܝܬ projet، ܬܪܡܝܬܐ ܚܕܬܐ، ܠܘܦܠܓܐ ܕܘ ܡܕܢܚܐ ܡܨܥܝܐ. ܘܟܘܡܚܘܝܐ ܩܘܡܝܢܐ ܟܠܝܢܐ. ܕܝܠܢܐܝܬ ܣܘܪܝܐ ܘܥܝܪܩ. ܝܥܢܝ ܐܕܝܘܡ ܗܘܝܐ ܐܝܐ ܟܗܢܘܬܐ ܩܪܚܬܐ ܓܠܒܐ. ܟܬܢܐ ܒܘ ܥܝܪܩ ܟܕܥܝ. ܥܝܪܩ ܗܘܝ ܬܠܬܐ ܦܠܩ̈ܐ. الجنوب الشيعي، ܒܘ ܦܠܓܐ سنة، ܘܠܠܥܠ ܐܩܘܪܕܘܝܐ. ܒܣܘܪܝܐ، ܗܘܝܐ ܘܥܝܢܝ ܡܕܐ ܐܝܕܥܬܘ، صارت واضحة كمان، ܟܠ ܡܐܠܗ ܥܡ ܬܘܕܚ أكتر. الشمال ܡܕܢܚܐ ܩܘܪܕܘܝܐ. ܥܠ ܡܝ̈ܐ، ܥܠ ܐܘ ساحل، علويين. ܠܬܚܬ ܐܫܡܘ الدروز. ܒܘ ܡܢܫܡܐ إذا ܐܬܝܢܐ للدول، ܒܘ ܡܕܢܚܐ أمريكا، ܒܝܕܟܬܘ ܕܟܬ بترول. ܟܘܬܝܢܐ ܥܠ ܡܝ̈ܐ ܘܠܡ ܡܢܫܡܐ روسيا، ܐܫܟܚܬܘ ܝܘ. ܘܙܬܢ إسرائيل ܟܘ ܡܫܬܥܝܘ ܠܬܚܬ ܒܕܘ ܟܘܬܐ ܕܟܬܢܐ ܐܝܒܐ. ܘܒܥܝܢܝ ܙܒܢܘ ܣܬܐ ܟܝܬ ܫܓܠܝܘ ܘܟܝܬ ܡܡܠܘ ܟܘܐ إنه ܓܕܘܒܢ ܠܬܘܪܟܝܐ ܦܠܩܘ ܡܐ إدلب وحلب، ܓܕܘܒܢ الأردن ܦܠܩܘ ܡܐ درعا. ܐܚܢܐ ܟܡܬܡܢܝܢܐ إنه ܐܝ ܫܓܠܝܬ̈ܐ ܠܘܝܘ، ܟܦܘܝܫܘ ܒܣ ܗܘܟܐ ܫܓܠܝܐ ܚܠܝܬܘ، ܒܣ ܟܘ ܚܘܙܝܢܐ ܐܝ ܕܪܒܘ ܟܘܐ، ܟܘ ܚܘܙܝܢܐ ܐܝ ܕܪܒܘ. ܐܕܝܘܡ ܒܣܘܪܝܐ مثلا، ܟܝܬ ܐܪܒܥܘ ܚܡܫܘ ܐܘܬܘܬ̈ܐ ܢܘܟܪ̈ܘܝܐ ܥܢ ܣܘܪܝܐ ܥܠܘܝܐ. ܐܘ ܐܘܬܘ ܕܪܘܣܝܐ، ܐܘ ܐܘܬܘ ܕܐܡܪܝܟܐ، ܐܘ ܐܘܬܘ ܕܬܘܪܟܝܐ، ܐܘ ܐܘܬܘ ܕܟܡܝܠܗ الدولة الإسلامية، ISIS، ܘܟܘܡܢܘ، ܝܥܢܝ، ܥܠ ܩܪܝܒܘ ܣܬܐ ܐܘ ܐܘܬܘ ܕܝܣܪܐܝܠ. ܥܡ ܚܒܘܠ، ܣܘܪܝܐ، ܝܥܢܝ، ܥܠ ܐܘ ܙܒܢܘ ܕܟܘ ܚܘܙܝܢܐ ܠܗ، ܠܝܬ ܫܪܘܝܐ ܠܘ ܩܛܪܘ. ܟܘ ܫܡܥܘܬܘ غلبة ܠܘ ܡܘܕܐ، ܓܢܝܦ 1، ܓܢܝܦ 2، ܦܪܝܣ 1، ܦܪܝܣ 2، ܐܣܬܢܐ، ܥܕܘ ܓܢܝܦ 3. ܒܣ ܐܘܢܘ ܒܚܡܠ ܠܘ ܡܘܕܐ ܕܟܬܢܘ ܫܟܝܚܘ ܛܡܘ ܟܐ ܓܢܝܦ 2. ܠܝܬ ܡܕܐ. ܒܚܪܝܬܘ ܕܘܠܘ ܡܘܕܘ ܡܫܝܠܝ ܚܕ ܡܢܝ ܕܒܪܝܛܢܝܐ. ܬܪܝ ܫܘܪ̈ܐ. أول ܚܕ ܐܡܪܠܝ ܐܡܛܠܟܘ ܐܝ ܣܩܒܠܘܝܘܬܘ ܐܘ رجيم ܕܣܘܪܝܐ. ܡܘܬܘܠܟܘ. ܐܝ ܘܒܬܪ ܟܘ ܐܡܪ ܐܚܢܐ متفق ܠܢ على إنه ܕܝܬܒܝ، ܒܣ ܠܘ متفق ܠܢ على إنه متفقي. قال لي: نحن اتفقنا على أن يجلسوا، ولكن لم نتفق على أن يتفقوا. ܫܘܐܠܘ ܕܬܪܝ، ܟܡܫܐܠܢܘ ܛܡܘ ܟܐ ܒܓܢܝܦ ܟܠ ܥܕܘ ܟܐ غلبة ܦܘܠܝܛܝܩܘܪ̈ܐ ܘܐܝܙܓܕ̈ܐ ܘܡܢܫܡܐ. ܟܡܫܐܠܢܐ ܐܘ ܥܡܝܕܢ، ܐܘ ܥܡܝܕܢ ܐܡܫܝܚܘܝܐ، ܠܝܟܘ، ܐܝܟܘܢܐ، ܡܢ ܟܬܣܝܡܝܢܐ، ܒܘ ܙܒܢܐ ܕܣܬܐ ܟܝܬ ܫܥܝܬܘ ܕܬܪܝ ܚܣܝܐ ܣܬܐ. ܟܠܗ ܟܡܝܠܝ ܐܚܢܐ ܠܬܢܐ ܪܕܝܐ ܥܠ ܐܘ ܡܕ ܟܘܐ ܘܐܚܢܐ ܡܢܫܡܐ، ܝܥܢܝ، ܫܒܩܘܢܘ ܐܘ ܡܕ ܟܘܐ ܗܘܟܐ. ܚܕ ܗܢܝ ܒܪܝܛܢܝ ܐܡܪܠܗ ܠܝ، ܟܘ ܐܡܪ ܒܣ ܝܘ ܡܫܝܠܬ غلبة، ܠܘ ܡܕܠܘܟܘ ܦܘܢܘܝܘ. ܐܡܪܠܗ، ܗܬܘ، ܠܬܬܘ ܐܢܬܪܣܐ ܐܠܢ. ܐܡܫܝܚܘܝܐ ܘܐܢܘܬܘܪ̈ܘܝܐ ܠܬܬܘ ܐܢܬܪܣܐ ܐܠܢ، لستم موضع اهتمام لنا. ܘܠܬܟܘ ܕܘܟܬܘ ܒܘ ܡܕܐ ܕܟܘܐ، ܘܒܘ ܡܕܐ ܕܓܬܘܐ ܪܡܚܠ. ܒܬܪ ܡܐ ܓܢܝܦ 2 ܐܡܪܠܝ، ܓܛܘܪܝܢܘ ܐܝ ܦܘܠܝܛܝܩܐ ܕܣܘܪܝܐ، ܘܛܘܪܝܢܘ ܐܡܝܕܘܢܐ ܕܣܘܪܝܐ لأن ܓܡܚܘܐ ܠܝܬ ܢܘܫܝ ܟܡܫܝܠ علينا. وإذا ܦܝܫܘ ܐܝܟܢܘܬܘ ܗܘܟܐ، ܠܟܦܘܝܫ ܠܢ ܥܡܘ ܣܬܐ ܛܡܘ ܟܐ. ܘܒܥܝܢܝ ܙܒܢܘ ܣܬܐ ܗܬܐ ܒܣ ܠܓܢ ܐܘܒܝܢܘܟܘ ܨܘܪܬܘ ܡܢ ܟܡܦܟܪܝ ܐܕܘ ܪܒܐ. ܐܝܢܐ ܩܕ ܐܙܐ ܦܛܪܝܪܟܘ ܪܥܝ، ܦܛܪܝܪܟܘ ܕܡܘܪܘܢܘܝܐ، بطريرك الكنيسة المارونية، ܣܡܠܗ ܠܘܩܝܘ ܥܡ ܣܪܟܘܙܝ، ܐܘ ܪܫܘ ܕܦܪܢܣܐ. خلال ܐܘ ܠܘܩܝܘ، طبعا ܗܬܐ ܒܩܡܝܬܘ ܕܘ ܩܘܡܘ ܕܣܘܪܝܐ ܘܐܩ ܩܛܪ̈ܐ ܕܗܘܘ ܡ ܣܘܪܝܐ. ܦܐܡܪܠܗ ܠܣܪܟܘܙܝ، ܟܘ ܐܡܪ ܟܒܥܝܢܐ، ܝܥܢܝ، ܛܘܪܘܬܘ ܠܢ ܐܚܢܐ ܐܛܝܐ ܘܐܡܫܝܚܘܝܐ ܥܡ ܚܕܘܕܐ ܘܟܝܬ ܚܒܪܘܬܘ ܘܠܟܒܥܝܢܐ، ܝܥܢܝ، ܥܒܪܘܬܘ ܒܝܢܘܬܝܢܐ ܘܗܘܟܐ. ܩܐܡ ܣܪܟܘܙܝ ܐܡܪܠܗ ܠܗ، ܟܘ ܐܡܪ ܝܐ ܐܘܢܘ ܟܡܥܓܒܢܘ ܡܢܟܘ ܐܝ ܕܪܒܘ ܟܘ ܥܝܫܘܬܘ ܥܡ ܢܘܫܢܝ. ܝܥܢܝ ܒܣ ܫܘܐܠܘ ܐܝ ܕܪܒܘ ܟܘ ܥܝܫܘܬܘ ܥܡܝ. ܝܥܢܝ ܟܝܬ ܡܕܐ ܠܬܝܘܬܘ، ܟܘ ܐܡܪ ܠܘ ܠܘ ܐܚܢܐ ܟܝܬ ܠܢ علاقات ܐܝ ܐܣܝܪܘܬܘ ܒܝܢܘܬܝܢܐ ܛܒܬܘ ܝܘ. ܝܥܢܝ ܠܘ ܟܘ ܒܥܩܘܢܐ ܐܘ ܡܫܓܠܝܐ ܕܣܪܟܘܙܝ. آخر ܡܕܐ ܓܒܝܢ ܣܪܟܘܙܝ. ܘܐܡܪܠܗ ܠܗ ܗܘܟܐ ܦܬܝܚܘ ܐܝܬ. ܟܘ ܐܡܪ ܚܘܪ ܕܐܡܪܢܘ ܠܘܟ. ܗܬܘ ܐܡܫܝܚܘܝܐ ܕܘ ܡܕܢܚܐ ܟܠܝܟܘ ܠܟܡܘܠܘܬܘ ܬܪܝ ܩܪܝܒܘܬܐ ܒܐܘܪܘܦܐ. ܦܠܓܢܝܟܘ ܠܟܡܟܠܝܢܐ ܐܝ ܬܪܡܝܬܝܕܢ ܘܐܘ ܡܕܐ ܕܟܒܥܝܢܐ ܣܝܡܝܢܐ ܠܗ ܒܘ ܡܕܢܚܐ ܡܨܥܘܝܐ. هل أنتم المسيحيين؟ ما بتعبوا قريتين بأوروبا. مشانكم ومشان تعيشوا مع المسلمين وتعملوا إخاء ديني وحوار، ما راح نوقف مخططاتنا ومشاريعنا. طبعًا هذا الكلام قال لي إياه مستشار الراعي، تودي، مستشار البطرك الراعي. ܗܢܘ ܡܪܠܗ ܠܝ ܐܘ ܬܚܠܘܦܐ ܕܦܛܪܝܪܟܐ ܪܥܝ ܟܬܝܘ ܫܟܝܚܐ ܒܘ ܟܢܘܫܝܘ ܐܡܝ. ܐܝܟܘ ܠܗ ܐܡܫܝܚܘܝܐ ܒܘ ܡܕܢܚܐ ܡܨܥܘܝܐ ܘܚܕܬܐ؟ أول ܡܕܐ، ܐܕܘܠܬ ܪܦܐ، international. ܟܠܝܟܘ ܚܙܠܟܘ ܡܕܐ ܕܗܘܝ ܒܘ ܥܡܝܕܢ ܒܘ ܚܒܘܪ. ܘܒܥܝܢܝ ܙܕܢܘܣܬܐ ܗܘܝ ܒܟܘܒܢܝ، ܫܡܝܥܘܬܘ ܐܝܒܗ، عين العرب بسوريا. ܐܝܢܐ، وطبعًا ܡܝ ܩܡܝܢܐ؟ ܒܘ ܡܘܨܠ ܘܩܪܝܘܬܐ ܕܕܫܬܐ ܕܢܝܢܘܐ، سهل نينوى. ܒܘ ܚܒܘܪ، ܟܬܝܘ ܠܠ تحت ܡܝܡܕܒܪܢܘܬܐ ܕܘ رجيم ܕسوريا، ܥܒܪ ISIS ܘܚܛܦ ܠܗ ܐܢܘܫ̈ܐ ܘܡܚܪܒ ܠܗ ܐܩܪܝܘܬܐ ܘܟܠ ܡܕܐ، ܘܒܬܪ ܫܬܐ ܟܡܠܬܐ ܗܠ ܡܐ ܕܥܝܪܝ، ܘܠܐ ܗܢܐ ܡܕܥܪܢܐ، ISIS عاجز ܢܦܩ ܡܢܗ. ܘܒܥܝܢܝ ܙܒܢܐ ܒܕܫܬܐ ܕܢܝܢܘܐ ܬܪܝ ܐܫܢ̈ܐ ܦܝܫܝ، ܢܘܫܐ ܠܐ ܡܚܪܟ ܠܗ ܪܘܚܗ، ܘܥܡܐ ܟܐ ܕܘܡܟ ܒܫܘܪܐ، ܟܐ ܕܘܡܟ ܒܦܪܟܬ. ܗܘܢ ܐܙܝܢܘ ܚܙܐ ܠܝ ܐܢܘܫ̈ܐ ܛܡܐ ܟܝܕܪ ܘܟܐ ܥܝܫܝ ܗܘܘ. ܒܣ ܒܟܘܒܢܝ ܟܬܝܘ ܦܢܝܬܐ ܩܘܪܕܝܬܐ، ܗܝܫ ܠܐ ܫܡܝܥܝ إنه ISIS ܥܒܪ ܐܠܗ، الدول ܟܠܗ ܡܚܪܟܐ ܐܚܝܠܬܗ ܘܐܙܢܐ ܠܓܡܘܦܩܝ ISIS. ܠܐ ܦܐܫ ISIS ܐܝܒܗ ܝܪܚܐ ܚܕ. ܗܢܘ ܟܘܒܐ symbol غلبة ܛܘܒܐ، إنه ܡܩܐ ܐܚܢܐ ܐܘܠܨܘܝܐ ܝܢܐ، مهمين ܠܘ ܡܥܪܒܐ ܘܠܐ ܕܘܠܬ ܪܒܐ. ܕܬܪܝ، إقليميًا. ܠܝܬ ܢܘܫܐ ܥܡܝܢܐ. ܐܚܢܐ ܠܬܢܐ ܥܡ ܪܘܚܝܢܐ. يعني، تركيا، سعودية، قطر، ܟܘ ܣܝܡܘ support، ܟܘ ܕܥܡܘ ܠܣܘܢܐ. ܟܘ ܝܘ ܚܝܠܐ ܠܣܘܢܐ. إيران، حزب الله، العراق، ܐܝ حكومة ܕܘ عراق، ܟܘ ܝܘ، ܟܘ ܡܫܓܢ ܥܕܘ ܥܠ سوريا ܗܘ ܚܕ ܟܘ ܒܝ. ܟܘ ܝܘ ܡܢܫܡܐ، ܟܘ ܝܘ دعم للشيعة ܘܠعلويين ܒسوريا. الدروز ܟܬܐ ܚܝܠܐ ܒلبنان، جنبلاط ܘܡܐ جنبلاط، ܗܝ ܟܘ ܡܘܪܘ ܐܠܗ. ܐܩܘܪܕܘܝܐ ܠܟ ܠܘܙܡ ܐܕܘܠ ܟܬ غلبة دول ܒܚܨܝܐ، وأهم ܡܕܐ إنه ܟܬܐ إقليم كردستان ܟܘ دعم ܐܠܗ ܘܟܘ ܡܢܫܡܐ، background ܐܠܗ. إلا ܐܚܢܐ، ܐܡܫܝܚܘܝܐ ܘܐܢܬܘܪܘܝܐ، ܠܝܬ ܢܘܫܐ ܥܡܝܢܐ. ܡܐ ܕܘܠܬ ܟܬܢܐ ܚܕܘܪܝܢܐ. ܗܢܘܣܬܐ ܟܘ ܒܝ ܐܫܡܘ symbol، إنه، يعني، ܐܝ ܫܟܝܚܘܬܝܕܢ ܛܡܐ ܟܝܬ ܐܝܒܗ ܥܣܩܘܬܐ. International ܠܬܢܐ interest، ܘܕܟܬܢܐ ܚܕܘܪܝܢܐ ܐܣܬܐ ܠܝܬ ܢܘܫܐ ܥܡܝܢܐ. يمكن ܗܢܘ ܦܘܕܝܕܢ ܝܘܣܬܐ، ܒܬܪ ܐܝܢܐ ܩܕ ܟܘܪܚܝܢܐ ܐܝܒܗ، يمكن ܐܚܢܐ ܠܐ ܕܝܥܝܢܐ ܕܣܝܡܝܢܐ ܡܢܫܡܐ، contact ܥܡ ܕܘܠܬ، ܣܝܡܝܢܐ ܬܘܢ ܐܚܘܪܘܢܝܕܢ ܐܘ ܡܢܫܡܐ. ܕܬܠܬܐ، ܠܘܓܠ ܡܐ ܡܢܫܡܐ، ܡܐ ܡܕܝܢܘܬܐ، ܠܘܓܠ ܡܐ بلدان ܟܘ ܥܝܫܝܢܐ ܐܒܗ. سوريا. ܐܘ رجيم ܕسوريا، ܘܐܝ ܣܩܒܠܘܝܬܐ ܕسوريا، ܐܬܪܝܐ ܟܘ ܡܫܬܥܢ ܐܝܒܢ. ܐܘ رجيم ܡܢ ܟܘܒܐ، ܒܣ ܟܘܒܐ إنه ܐܡܫܝܚܘܝܐ ܬܘܢ ܒܚܨܐ. فنقلبت ܡܢ ܟܣܘܝܡ ܠܓܡ ܬܘܪܝܠܢ ܐܥܡܐ. ܟܙܝ ܣܘܝܡ تفجيرات، ܒܘܡܒܝܬ، ܩܘܛܠ ܢܘܫܐ، ܡܢܫܡܐ، ܡܐ ܚܬܠܐ ܒܩܕܘܠ ܕܐܝ ܣܩܒܠܘܝܬܐ. ܒܣ ܠܓܡ ܡܚܘܐ إنه ܕܠܘ ܡܢܝ ܗܬܘ ܠܐ ܬܬܘ ܡܕܐ. ܘܥܝܢܝ ܡܕܐ ܐܝ ܣܩܒܠܘܝܬܐ ܝܠܝܦܐ. يعني، ܟܕܥܘܬܘ ܡܕܐ ܕܛܘܒܐ ܟܘ ܡܝܠܦ ܥܠ ܚܝܘܬܐ ܗܘܚܐ. ܥܝܢܝ ܡܕܐ ܐܝ ܣܩܒܠܘܝܬܐ. ܟܠܗ ܟܘ ܚܠܝܢܐ ܡܢܝܗܝ ܟܠ يوم ܘܨܦܪܐ ܘܒܠܝܐ، حتى ܐܝ ܦܘܠܝܛܝܩܝܬܐ ܡܢܗ. ܒܓܠܒܐ ܢܩܠܒܬ، ܐܝܢܐ ܩܕ ܠܟ ܗܘܝܢܐ ܫܟܝܚܐ ܐܘ ܡܢܫܡܐ، ܠܟ ܕܟܪܝܠܢ أصلًا. ܟܠܗ ܐܕܝܘܡ ܒܘ ܡܢܫܡܐ ܐܘ دستور ܕروسيا ܣܡܠܗ ܠسوريا، ܠܘ ܕܟܪܠܗ ܬܡ ܡܕܐ ܥܠ ܐܘ ܥܡܝܕܢ. ܒܘ عراق ܥܝܢܝ ܡܕܐ. ܟܠܘܙܡ ܐܚܢܐ ܬܘܝܢܐ، يا إما ܙܠܡܐ ܕشيعة، يا إما ܙܠܡܐ ܕܩܘܪܕܘܝܐ. طيب، ܩܝ ܠܟ ܬܘܪܘܬܘ ܠܢ، طيب، ܠܪܘܚܝܢܐ ܠܟ ܗܘܝܢܐ ܙܠܡܐ ܕܢܘܫܐ. ܥܡܚ ܒܘܠ، يعني، ܐܠܐ ܐܠܐ ܒܘ ܡܕܢܚܐ ܡܨܥܘܝܐ، ܠܘܓܠ ܡܕ ܕܘܠܬ ܟܘܥܝܫܝܢܐ ܐܦܝ، ܟܠܙܡ ܬܘܝܢܐ ܙܠܡܐ ܕܢܘܫܝ. طيب، ܠܐ ܟܒܥܝܢܐ ܬܘܝܢܐ ܙܠܡܐ ܕܢܘܫܝ. ܟܒܥܝܢܐ ܕܘܠܬ ܥܝܫܝܢܐ ܐܦܝ ܘܬܘܝܢܐ ܟܕ ܐܚܪ̈ܢܐ ܟܠܗ، ܟܘܐ ܫܘܝܘܬܐ ܒܐܣܝܪܘܬܐ ܒܝܢܬܝܢܐ. ܘܠܐ ܛܘܥܝܢܐ ܣܬܝ ܐܘ ܩܛܪܐ ܐܘ ܟܐܒܐ ܕܟܬܝܘ ܓܒܝܢܐ ܐ ܩܛܪܐ ܒܝܢ ܐ ܥܕܬܘܬ̈ܐ ܘܐ ܥܕܬܘܬ̈ܐ ܘܐ ܓܒ̈ܐ ܘܐ ܓܒ̈ܐ. ܗܢܝ ܡܩܐ ܡܟܘܐ ܠܢ، ܘܡܩܐ ܟܘܛܘܪܢ ܐܝ ܫܟܝܚܘܬܝ ܕܢ ܛܡܐ ܟܐ ܒܘ ܐܬܪܐ ܟܢܘܩܨܐ ܐܫܡܐ ܘܐܫܡܐ. ܟܠ ܡܪ ܕܝܕܐ. مثلا، ܟܠܝܟܘ ܚܙܠܟܘ ܕܫܬܐ ܕܢܝܢܘܐ ܗܘܝܐ تقريبا ܒܚܪܪܬܐ. ܝܥܢܝ بدل ما ܢܕܙܢ ܟܠܝܢܐ ܥܡ ܚܕܘܕܐ ܓܪܘܦܚܐ، ܠܐ ܕܘܠܬ ܪܒܐ ܡܝܢܢ ܟܒܥܝܢܐ حماية دولية، ܟܒܥܝܢܐ ܡܢ ܫܡܐ، ܚܘܙܝܢܐ أول ܡܝܕܐ ܐܣܘܪܝܝܐ ܕܘ عراق ܕܦܩܝ ܗܘܘ، ܐܡܝ ܗܘܘ: ܐܚܢܐ ܠܬܢܐ ܐܬܘܪ̈ܝܐ ܘܠܬܢܐ ܟܠܕܘܝܐ ܘܠܬܢܐ ܡܢ ܫܡܐ. ܐܚܢܐ ܥܡܘܢ ܪܘܚܝܢܢܐ. ܩܝ ܐܬܝ ܠܒܘܠܝܟܘ ܡܝܕܢܐ ܐܥܕܘ، ܐܥܕܘ ܐܕܝܘܡܐ؟ ܩܝ؟ ܟܡܝ ܠܐܢ ܒܘ دستور ܡܝܩܡ 10، 15 ܐܫܢ̈ܐ ܠܘܬ ܟܝܪܫܡܝܢܐ، ܦܐܥܕܘ ܐܬܝ ܠܒܘܠܝܢܐ ܕܡܫܓܘܠ، طيب، ܡܫܓܠܘ ܡܝܩܡ 10 ܐܫܢ̈ܐ. ܡܝܩܡ 7، ܩܝ ܐܕܝܘܡܐ ܕܡܫܓܘܠܘܬܘ ܐܝܒܐ ܕܣܝܡܘܬܘ ܐܘ ܒܠܒܘܠܢܐ ܕܟܘܐ؟ ܐܙܐ ܢܘܦܩ ܠܢ، ܢܦܩܘ ܐܝ ܥܕܬܐ كاثوليكي، ܐܝ ܥܕܬܐ ܟܠܕܝܬܐ. ܐܚܢܐ كنيسة ܘܥܡܐ ܟܠܕܘܝܐ، ܠܬܠܢ علاقة ܠܘ ܒܐܣܘܪܝܝܐ ܘܠܘ ܒܐܬܘܪܝܐ. ܘܠܘ ܒܣ ܗܘܟܐ، ܐܙܐ ܐܥܡܝܣܬܐ ܐܘ ܦܛܪܝܪܟܐ ܚܘܪܝܐ ܓܠܒܐ ܟܪܚܡܢܐ ܠܗ، ܘܢܩܠܘܐ ܕܓܠܒܐ ܟܚܘܙܝܢܐ ܐܪܢ ܝܕܝ ܛܘܒܐ، ܒܣ ܒܘ ܡܝܕܐ ܐܘܡܬܢܝܐ ܟܝܬ ܓܠܒܐ ܩܛܪܐ ܓܒܐ. ܟܙܐ حتى ܐܕܝܘܡܐ ܥܕܬܢܐܝܬ، ܦܛܪܝܪܟܐ ܣܟܘ ܦܠܓ ܠܗ ܐܘ ܡܘܬܒܐ ܕܥܕܬܘܬ̈ܐ ܕܘ عراق. ܘܓܪܫ ܠܗ ܪܘܚܗ ܡܢܗ. ܐܝ ܥܕܬܐ ܣܘܪܝܝܬܐ، ܐܝܢܐ ܩܕ ܕܪܥܐ ܛܠܒܐ ܒܙܬ ܩܝܕܐ، ܡܢ ܟܡܐ؟ ܟܡܐ ܢܚܢܐ ܣܘܪܝܐ، ܐܚܢܐ ܐܣܘܪܝܝܐ. ܐܫܡܝܢܐ ܠܬܝܘ ܕܟܝܪܐ ܒܘ دستور، ܟܕ ܐܝ ܕܪܒܐ ܐܢ ܐܬܘܪܝܐ ܘܐ ܟܠܕܘܝܐ. ܟܒܥܝܢܐ ܕܟܪܘܬܘ ܐܫܡܝܢܐ ܒܘ دستور ܥܡ ܗܢܟ. ܗܬܐ ܛܘܛܘܝܐ. ܒܣ ܗܢܐ ܠܘ ܡܪܗ ܗܘܟܐ. ܟܡܝ ܕܟܪܘ ܐܫܡܝܢܐ ܘܣܠܓܘ ܐܢ ܐܬܘܪܝܐ ܘܐ ܟܠܕܘܝܐ. لأن ܐܚܢܐ، ܝܥܢܝ ܗܢܐ ܟܘܬܒܥܝ ܐܠܝܢܐ، ܝܥܢܝ ܗܢܐ ܠܬܢܐ ܡܝܕܐ ܐܘ ܫܪܫܬܐ ܐܘܪܘܡܝܐ ܝܘ. ܦܣܠܓܘ ܗܢܐ ܘܐܚܢܐ ܛܪܝܘ ܠܢ ܪܘܚܝܢܐ. ܗܘܟܐ ܟܘܐ ܒܝܢܐ. ܐ ܓܒܐ ܠܬܢܐ ܢܘܩܨܬܪ ܡܥ ܥܕܬܘܬ̈ܐ. ܝܥܢܝ ܗܠܡܐ ܐܝܡܢ ܫܡܐ ܐܘ ܙܘܥܐ ܐܬܘܪܝܐ ܕܝܡܘܩܪܛܝܐ ܘܡܘܬܒܐ ܥܡܡܝܐ ܟܠܕܝܐ ܣܘܪܝܝܐ ܐܬܘܪܝܐ ܗܠܡܐ ܕܡܛܢ ܠܚܕܘܕܐ، ܠܘ ܦܐܫ ܢܘܫܐ ܕܢܘܫܐ. ܘܐܙܐ ܓܠܒܐ ܙܡܢܘܣܬܐ ܥܡ ܚܒܘܠ، ܝܥܢܝ، ܘܥܡ ܐܝܩܘܪܝ ܕܢ ܠܬܪܝ ܓܒ̈ܐ. ܘܗܘܟܐ. ܦحتى، ܝܥܢܝ، ܐܝ ܐܝܟܢܘܬܝ ܕܢ، ܐܝ ܫܟܝܚܘܬܝ ܕܢ ܛܡܐ ܟܐ ܓܠܒܐ ܐܘܠܨܝܬܐ ܝܘ، ܐܝܢܐ ܩܕ ܬܘܢ ܐܡܐ ܕܘܢܢܝ ܛܘܒܐ. ܘܠܘ ܛܘܥܝܢܐ ܟܝܬܠܢ ܩܛܪܐ ܒܘ ميديا، بالإعلام. على سبيل المثال، داعش، ISIS، ܥܒܪ ܠܕܫܬܐ ܕܢܝܢܘܐ، ܐܕܘܟܘܬܐ ܕܘ ܥܡܝ ܕܢ. ܘܒܥܝܢܝ ܙܒܢܘܣܬܐ ܥܒܪ ܓܒܝ يزيديين، ܐܬܫܠܟܘܝܐ، إيزيديين. ܩܝ ܙܒܘܬܐ ܕܐ إيزيديين ܡܛܝܐ ܠܕܪܓܐ ܓܠܒܐ ܥܠܝܬܐ؟ ܘܩܝ ܙܒܘܬܝ ܕܢ، طبعا، ܘܡܕ ܗܘܝܐ ܒܝܢܐ تقريبا ܚܘܬܝܐ، ܝܥܢܝ، ܠܬܝܘ ܢܘܩܨ. ܒܣ ܩܝ ܗܢܐ ܡܛܝ ܠܕܪܓܐ ܥܠܝܐ ܓܠܒܐ، United Nation ܘܡܝܕܘܢܐ، ܘحتى ܗܬܐ ܚܕܐ ܡܢܗ ܗܘܝܐ ܐܙܓܕܐ ܕܘ ܫܝܢܐ ܘܕܐܡܐ ܕܘܢܢܝ. ܘܩܝ ܐܚܢܐ ܐܝ ܙܒܘܬܝ ܕܢ ܗܠ ܥܕܐ، ܝܥܢܝ، ܠܘ ܡܛܝܐ ܠܡܢ ܫܡܐ، ܠܕܪܓܐ ܕܡܝܢܐ برلمانيين ܘܡܝܕܘܢܐ؟ ܗܐ ܡܫܘ؟ لأن ܠܬܠܢ ميديا ܛܘܛܐ، ܠܬܠܢ ميديا ܩܘܝܬܐ، ܠܬܠܢ استراتيجي ܡܦܠܚܝܢܐ ܐܥܠܗ، ܟܕ ܓܒ̈ܐ، ܟܕ ܫܘܬܐܣ̈ܐ، ܟܕ ܓܪܘܦܐ ܕܣܝܡܝ بروباغندا. ܟܠ ܢܩܠܐ ܟܡܝܢܐ، ܒܓܒ̈ܐ ܕܢ ܟܠܗ، ܒܫܘܬܐܣܝ ܕܢ، ܒܚܘܕܪܐ، ܟܠܗ ܟܡܝ، ܟܒܥܝܢܐ ܣܝܡܝܢܐ لوبي ܪܒܐ. ܒܓܢ ܐ ܩܛܪܐ ܕܘ ܥܡܝ ܕܢ ܡܝ 20 ܫܢ̈ܐ ܗܠ ܐܕܝܘܡ. ܘܗܠ ܥܕܘܟܘܢ ܛܪܝܢܐ ܒܬܘܐ ܠܘܒܝ. ܐܚܢܐ ܠܘܒܝ على مستوى ܡܕܝܢܬܐ ܚܕܘ ܩܕܪܢܐ ܕܣܝܡܝܢܐ. ܘܗܠ ܥܕܘ، إن شاء الله، ܡܓܐ ܒܝܕܢ ܘܡܫܘܬܘ ܣܝܕܢ، ܡܚܪܟܝܢܐ ܪܘܚܝܢܐ ܠܢ ܐܘ ܡܕܐ ܕܗܘܝ ܐܥܠܝܢܐ، ܟܐܡܪܢܘ ܟܫܘܐܠܐ ܕܣܝܡܝܢܐ ܠܘܒܝ. ܐܝܢܐ ܩܕ ܗܘܝܘ سيدة النجاة، ܟܠܘܟܘܢ ܡܬܕܟܪܘܬܘ، 2010 سيدة النجاة، قامت القيامة والناس ܘܐܬܐ ܓܠܝܘܬܐ ܘܐܡܢ ܫܡܐ، ܐܡܪܠܢ خلص، ܐܘ ܥܕܘ ܐܘ ܥܡܝܕܢ ܓܕ ܡܚܝܕ. ܐܘ ܥܕܘ ܐܘ ܥܡܝܕܢ ܓܕ ܡܘܝܕ ܕܘܣܬ ܛܘܒܐ. ܥܡ ܚܒܘܠ، ܘܡܢ ܫܡܐ، ܝܥܢܝ، ܐܘ ܚܫܝܕܢ ܒܘ ܡܕܐ ܕܗܘܝ ܒسيدة النجاة، ܠܙܐ ܝܪܚܘ ܐܥܠܗ، ܕܥܪ ܟܠ ܚܕ ܠܩܛ ܪܝܕܐ ܘܠܐ ܡܢ ܫܡܐ ܕܝܕܗ. ܗܘܝܘ ܥܕܘ ܕܡܢ ܫܡܐ، ܕܐܝܣܣ، ܥܝܢܝ ܡܕܐ، ܣܡܠܢ ܬܐ ܓܠܝܘܬܐ ܘܡܢ ܫܡܐ ܘܡܥܠܝܠܢ ܢܘܢ، وعلى أساس ܓܕ ܡܚܝܕܘܠܢ ܘܡܢ ܫܡܐ، ܥܡ ܚܒܘܠ، ܠܘ ܡܕܠܐ غير ܡܝ ܡܢ ܫܡܐ. ܬܐ ܓܠܝܘܬܐ ܬܪܝ ܬܠܘܬܐ، ܟܠܝܬܐ مظاهرات شوي، وانتهت. شو عم ننتظر؟ ܡܢܟܘܢ ܛܪܝܢܐ؟ ܡܢܟܘܢ ܛܪܝܢܐ؟ ܡܢ ܟܬܘܒܐ ܒܝܢܐ ܙܕ ܡܘܚܐ؟ ܗܢܘ ܣܬܐ ܫܘܘܠܘ. ܝܥܢܝ ܡܢܟܘܢ ܛܪܝܢܐ ܓܢ ܡܚܪܟܝܢܐ ܘܬܘܝܢܐ ܐܝܕܘ ܚܕܘ؟ ܐܓܐ ܒܝܕܢ ܘܡܫܘܬܘ ܣܝܕܢ ܟܠܗ ܟܡܥܠܡ ܒܝܬ ܢܗܪܝܢ. ܗܘ ܠܝ ܐܫܡܐ ܕܫܘܬܘܣܘ ܚܠ ܟܐܡܪ ܓܕ ܕܥܪܝܢܐ ܠܘ ܐܬܪܘ ܘܐܬܪܘ ܘܐܬܪܘ. ܐܝ ܡܢ ܣܡܠܢ ܓܢ ܕܥܪܝܢܐ ܠܘ ܐܬܪܘ؟ ܝܥܢܝ ܡܢ ܕܘܣܐ ܣܡܠܢ ܙܘܝܬܘ ܠܓܢ ܕܥܪܝܢܐ ܠܘ ܐܬܪܘ؟ ܦܟܝܬܠܢ ܩܛܪܘܢ ܣܝܡܝܢܐ تسويق ܠܨܒܝܘܬܝܕܢ، ܐܝ ܕܪܒܘ ܣܝܡܝܢܐ ܢܝ ܗܘܚܐ. ܟܡܝ ܒܘ ܡܪܕܠܝ شلون واحد يقدر هيك يظبطن ويعملن، مشان الواحد عنده ܟܬܠܗ ܕܘܟܢܘ ܟܘܒܥ ܡܙܒܢ ܐܘ ܡܕܐ ܕܟܬܠܗ. ܟܣܘ ܝܡܐ، ܟܣܘ ܡܚܬ ܥܠܝܐ ܡܝܕܘܢܐ ܘܒܗܪܐ ܘܗܘܚܐ. ܠܓܢ ܐܘ ܥܡܘ ܕܐܘܬܐ ܫܘܩܠܗ. ܐܚܢܐ ܣܬܐ ܨܒܝܘܬܢ ܟܘܒܥܐ ܐܫܡܘ ܗܘܚܐ. ܠܘ ܒܣ ܒܘܟܝܢܐ ܘܡܢ ܫܡܐ. ܠܘܙܡ ܐܫܡܘ ܣܬܐ ܡܚܪܟܝܢܐ. ܝܥܢܝ ܐܝ ܙܒܘܬܐ ܕܘ ܣܝܦܘ، ܦܐܫܝܢܐ تقريبا 90 ܐܫܢ̈ܐ ܟܘܒܘܟܝܢܐ. ܒܬܪ ܡܝ 90 ܐܫܢ̈ܐ ܚܬܘ ܡܐ ܚܣܠܢ ܟܠܘܙܡ ܙܢ ܠܦܪܠܡܢܬ ܘܟܠܘܙܡ ܣܝܡܝܢܐ. ܦܡܬܡܢܝܢܐ ܐܝ فترة ܕܘ ܒܟܝܘ، ܟܘܐ ܐܫܡܘ ܟܪܝܘ. ܒܘܟܝܢܐ ܐܫܡܘ ܒܣ ܙܢ ܡܝܕܝܢܐ ܡܝܕܘܢܐ ܗܘܚܐ، عمليا. ܫܘܓܠܝܢܐ ܠܓܢ ܡܘܛܢ ܐܨܒܝܘܬܝܕܢ ܐܕܘ ܟܘܬܬܐ. آخر ܡܕܐ، ܘܗܬܐ طبعا intéressé ܠܟܠܝܢܐ. ܟܘܫܡܥܘܬܘ أكيد ܥܕܘ ܟܝܬ ܓܪܘܦܬ ܡܙܝܢ̈ܐ، مجموعات مسلحة. ܟܬܠܐ ܐܫܡܘܢܐ ܡܫܝܚܘܝܐ، ܐܫܡܘܢܐ ܐܬܘܪܘܝܐ، ܐܫܡܘܢܐ ܣܘܪܝܘܝܐ. ܥܡ ܚܒܘܠ حتى ܐ ܓܪܘܦܬܢܝ ܣܬܐ. ܟܠ ܚܕ ܟܘܚܘܫܘ، ܐܘܢܘ ܗܢܘ ܪܢܝܕܝܘ. ܟܠ ܚܕ ܟܘܚܘܫܘ إنه ܐ ܓܪܘܦܬܢܝ ܓܕ ܡܕܥܪܝ ܒܝܬ ܢܗܪܝܢ. ܟܘܡܪܢܘ ܟܘܡܦܟܪ فوضى. ما راح ترجع لنا بلادنا بين النهرين. ما راح تعمل لنا ولا شيء، إلا راح تزيد الطين بلة. ܐܠܐ ܓܕ ܙܝܕܘ ܐܘ ܩܛܪܘ، ܣܝܡܘܠܗ ܩܛܪܘ ܙܕ ܘܙܕ. لأن ܟܝܬܠܘ ܬܘ أسباب. أول ܡܕܐ، ܠܬܐ أجندة. ܐܝܢܐ ܩܕܡܝܢܐ أجندة ܠܘ ܗܬܐ ܕܟܡܥܠܩܝܢܐ ܠܗ ܗܘܚܐ ܥܠ ܬܪܥܘ، إنه احنا دافعين ܘܣܝܡܝܢܐ. ܒܘ ܦܠܚܘܢܘ. ܠܬܐ أجندة ܟܬܠܗ علاقة ܒܘ ܥܡܝܕܢ ܓܠܒܐ. ܬܪܝ، ܠܬܐ دعم، support، ܡܝ دول ܪܒܐ ܘܡܝ ܓܪܘܦܬ ܪܒܐ. ܬܠܘܬܘ، ܠܘ ܦܐܫܠܢ ܕܘܟܘܬܐ ܘܥܡܘ ܠܓܢ ܣܝܡܝܢܐ ܡܕܐ ܠܓܢܝ ܛܡܘܟܐ. ܝܥܢܝ ܐܕܝܘܡܐ ܒܣܘܪܝܐ ܟܝܬܠܢ ܬܪܝ ܓܪܘܦܬ. طبعا، ܐܘ ܡܕܐ ܕܡܢ ܫܡܐ ܣܬܐ ܣܡܐ ܠܘ ܒܣ إنه مثلا ܟܠ group ܟܬܠܗ بوليس ܘܟܬܠܗ ܓܝܣܘ. ܟܬܠܗ بوليس ܘܟܬܠܗ ܓܝܣܘ. إنه ܓܝܣܘ ܓܢ محارب ܘبوليس ܓܢ ܣܘܝ ܡܢ ܫܡܐ. ܘܐܚܢܐ ܒܩܡܫܠܘ مثلا ܟܝܬܠܢ ܫܘܬܐ ܚܕܘ ܐܫܡܐ الوسطى. ܝܥܢܝ ܐ ܡܫܝܚܘܝܐ ܡܝܩܡ ܒܩܡܫܠܘ ܟܠܢ. ܝܥܢܝ ܡܫܟܠܝܢܐ ܡܕܐ 60، 70% ܒܐܫܬܝܬ ܘܒܫܒܥܝܬ. ܐܕܝܘܡܐ ܠܘܟ ܡܫܟܠܝܢܐ يمكن 50% ܠܘܟ ܡܫܟܠܝܢܐ ܣܬܐ. ܡܫܝܚܘܝܐ ܕܝ ܩܡܫܠܘ، ܡܘ ܥܡܘ ܕܝ ܩܡܫܠܘ. ܦܐܫܠܢ ܕܘܟܬܐ ܚܕܘ ܗܘܚܐ ܐܪܝܐ ܢܥܡܬܘ. وحتى ܗܬܐ ܣܬܐ ܟܝܬܐ ܒܐ ܩܪܕܘܝܐ ܘܗܝ ܠܐ تحت ܡܝ ܫܘܠܛܢܘܬܐ ܕܘ régime. ܟܝܬܠܢ ܬܪܝ ܓܪܘܦܬ، ܐܬܪܝ ܟܡܩܬܠܝ ܐܥܠܐ ܘܐܬܪܝ ܟܘܣܝܡܝ ܩܛܪܐ ܠܚܕܘܕܐ. ܘܟܠ ܚܕ ܡܢܗ ܟܘܡܪ ܠܘ ܐܚܪܢܐ إنه ܗܬ ܐܘ ܙܠܡ، مثلا، ܟܝܬܠܢ ܬܪܝ ܣܘܬܘܪܘ، ܚܕ ܟܘܫܘܓܠ ܥܡ ܩܪܕܘܝܐ ܘܚܕ ܥܡ régime. ܗܢܘ ܕܟܬܢܐ ܥܡ ܩܪܕܘܝܐ، ܟܡܝ ܕܟܬܢܐ ܥܡ régime، ܟܘܡܪ ܗܬܘ ܐ ܙܠܡܐ ܕܘ régime ܗܬܘ. ܩܝ ܐܚܢܐ ܙܠܡܐ ܕܘ régime، ܐܘ régime ܟܘܒܠܟܘ ܐܘ ܙܝܢܬܟܘ، ܘܐܝܡܕܒܪܢܘܬܬܟܘ، ܐܙܘܙܬܟܘ، ܟܠ ܡܕܐ ܡܘܪܓܝ. ܗܬ ܡܝܟܘ ܟܡܝܕܬ ܐܡ ܡܢܫ ܡܕܘܝܕܘܟ، ܥܝܢܝ ܡܕܐ، ܗܬ ܟܡܝܕܬ ܐܙܘܙܐ ܘܙܝܢܘ ܘܐܝܡܕܒܪܢܘܬܝܕܘܟ ܡܩܪܕܘ. ܦܒܥܢܐ ܕܝܕܐ، ܐܬܪܐ ܓܪܘܦܐ ܕܣܬܐ، ܠܐ ܢܛܪܘܬܘ ܡܕܐ ܡܢܗ، ܐܘܢܐ ܗܘܟܐ ܟܚܘܙܝܢܘ، إن شاء الله ܢܘܦܩܢܘ ܦܘܕܘ، ܠܐ ܢܛܪܘܬܘ ܡܕܐ ܡܢܗ، لأن ܕܗܢܘ ܕܟܘܒܐ ܐܘ ܙܝܢܘ، ܘܗܢܘ ܟܘܒܐ ܐܙܘܙܐ، ܘܗܢܘ ܟܘܒܐ ܟܠ ܡܕܐ، ܗܐ، ܐܠܐ ܕܡܫܡܥ ܠܐ ܐܠܝ ܘܠܐ ܐܠܟܘ. ܘܥܝܢܝ ܡܕܐ ܒܘ ܥܝܪܩ، ܒܘ ܥܝܪܩ ܐܕܝܘܡܐ ܡܚܪܪ ܠܢ ܐܕܘܟܘܬܐ. ܐܘ ܓܪܘܦ ܕܟܬܝܘ ܥܡ ܙܘܥܐ ܠܐ ܟܛܘܪܐ. ܠܐ ܟܛܘܪܐ. ܐܘ ܓܪܘܦ ܕܟܬܝܘ ܥܡ ܡܘܬܒܐ ܥܡܡܝܐ ܐܘ ܣܪܟܝܣ ܐܓܐܓܢ ܐܘ ܫܝ، ܥܘܒܪ ܠܐܕܘܟܘܬܐ ܕܗܢܐ ܟܬܢܐ ܐܝܒܗ. ܘܒܥܝܢܝ ܙܒܢܘ، ܐܝܢܐ ܩܕ ܐܥܠܝܡܐ ܕܙܘܥܐ ܟܒܥܝ ܙܢܐ ܠܓܝܪ ܕܘܟܬܘ ܕܟܬܢܐ ܐܝܒܗ ܕܡܘܬܒܐ ܥܡܡܝܐ، ܠܐ ܟܛܘܪܢܐ. ܘܟܡܗܓܡܝܢܐ ܚܕܘܕܐ ܘܟܡܚܪܒܝܢܐ ܚܕܘܕܐ، ܟܡܚܘܝܢܐ ܪܘܚܝܢܐ ܡܩܐ ܢܥܝܡܐ ܩܘܡ ܢܘܟܪ̈ܝܐ. ܡܩܡ ܬܪܝ ܝܪ̈ܚܐ ܚܙܐ ܠܝ ܚܕ ܒܘ ܡܢܫܡܐ ܒܘ برلمان سويدي، ܡܚܘܐ ܟܘܕܐ ܥܡ ܡܫܝܚܝ̈ܐ ܩܠܒܐ ܟܘܕܐ ܘܥܡ ܡܝܕܢ ܩܠܒܐ ܛܘܒܘ. ܡܫܓܠܝܐ ܠܫܓܠܝܐ، طبعا ܟܘܒܥܢܘ ܚܘܬܡܢܘ ܡܘܪܚ ܠܝ ܥܠܝܟܘ ܓܠܒܐ. ܡܫܓܠܝܐ ܠܫܓܠܝܐ، ܟܘܡܪ ܐܘ ܥܡܟܘ ܟܘܪܚܡܝܢܐ ܠܗ ܓܠܒܐ ܘܡܢܫܡܐ. ܒܣ ܟܠ ܢܩܠܐ ܟܘܡܪ ܠܢ ܒܝܬ ܢܗܪܝܢ ܘܒܝܬ ܢܗܪܝܢ ܘܒܝܬ ܢܗܪܝܢ. ܦܐܡܪ ܠܝ ܢܩܠܐ ܠܚܕ ܡܢܗ، ܗܝ ܟܘܡܪ ܡܪ ܠܝ ܢܩܠܐ ܠܚܕ ܡܢܗ، ܡܪ ܠܝ ܗܬܘ ܚܘܕܪܘ ܠܒܟܘ ܡܕܒܪܘܬܘ. ܠܒܟܘ ܣܝܡܘܬܘ ܡܕܒܪܢܘܬܘ ܚܘܕܪܘ ܗܪܟܐ ܒܘ ܣܘܝܕ. ܐܝ ܕܪܒܘ ܓܕ ܡܚܝܨܠܝܢܐ ܠܟܘ ܐܪܥܘ ܛܡܘ ܟܐ ܡܕܒܪܘܬܘ ܠܗ ܥܡ ܚܕܘܕܐ. ܘܫܩܘܢܘ ܡܘܪܚ ܠܝ ܥܠܝܟܘ ܘܥܕܘ ܡܢܫܡܐ ܠܐ ܫܘܒܘܠܐ.